ໝ່ອງນັ່ງຊົມວິວແຄມປິງ, ນັ່ງຮັບລົມຊົມບັນຍາກາດ, ເປັນສະຖານທີ່ພັກຜ່ອນຂອງໃຄຫຼາຍໆຄົນ, ໂດຍສະເພາະຊ່ວງລະດູຝົນລະດູໜາວເນຍ ມັນຈະມີວິວທິວເຂົາທີ່ສວຍງາມ, ມີສາຍໝອກໃຫ້ເຮົາເບິ່ງ. ອ່າງເກັບນ້ຳແຫ່ງນີ້ຜົມມັກຢູ່ຢ່າງໜຶ່ງ, ມັນກະມີຢູ່ສອງໂຊນ. ໂຊນແລກຈະເປັນທາງເຂົ້າ, ມັນຈະມີຮ້ານຄ້າຂາຍຂອງ ແລ້ວກະມີຄົນມານັ່ງແຄມປິງຫຼາຍ. ໂຊນທີສອງມັນຈະຢູ່ຝັ່ງຕົງຂ້າມ, ມັນເປັນລານຫຍ້າບັກກວ້າງເລີຍ, ມັນກະຈະມີຄົນໄປນັ່ງຫຼິ້ນ ແຕ່ວ່າຄົນຈະບໍ່ຫຼາຍສ່ຳອີກຝັ່ງໜຶ່ງ, ງຽບສະຫງົບດີ. ນັ້ນກໍຄືອ່າງເກັບນ້ຳຫ້ວຍກ້ານເຫຼືອງ ບ້ານຈອມສີ ຕຳບົນກ້ານເຫຼືອງ ອຳເພີນາແກ ຈັງຫວັດນະຄອນພະນົມ. ຫຼຽວໄປໄກໆຈະເຫັນວັດຢູ່ເທິງພູເຂົາ, ໃຜຮູ້ບອກແດ່ວ່າຊື່ວັດອີ່ຫຍັງ. ເສັ້ນທາງຢູ່ເທິງສັນເຂື່ອນກໍບໍ່ຄ່ອຍດີປານໃດ, ຖ້າຜູ້ໃດມາກໍຄ່ອຍໆຂັບເອົາ. ຄລິບນີ້ເຮົາກໍຂີ່ມາຮອດແຍກນີ້, ແຍກຂ້າງໜ້ານີ້ຢູ່ຝັ່ງຊ້າຍມື, ເຮົາກໍຈະລ້ຽວຊ້າຍເຂົ້າໄປ. ທີແລກເນຍມັນຈະມີປ້າຍບອກຢູ່ກ່ອນຫຼັງໜ້ານີ້ນະ, ຜົມຂີ່ເລີຍມາ ລ້ຽວບໍ່ທັນ ກໍເລີຍຂີ່ມາໝ່ອງນີ້. ຮອດແຍກນີ້ລ້ຽວເຂົ້າມາ ແລ້ວກໍຂີ່ຕົງໄປເລື້ອຍໆ. ຕົງເຂົ້າມາມັນຈະເຂົ້າໝູ່ບ້ານອີ່ຫຍັງກໍບໍ່ຮູ້ນະ, ແຕ່ວ່າພໍມາຮອດແຍກນີ້ແລ້ວ ເຮົາກໍລ້ຽວຊ້າຍເຂົ້າໄປ, ລ້ຽວຊ້າຍ ຫຼັງຈາກນັ້ນກໍຕົງໄປເລື້ອຍໆ. ຕົງມາແບບບໍ່ຕ້ອງລ້ຽວໃສເລີຍ, ມັນກໍຈະມາຮອດອ່າງເກັບນ້ຳຫ້ວຍກ້ານເຫຼືອງເອງ. ມາຮອດຊ່ວງປະມານ 4 ໂມງກວ່າ ເກືອບ 5 ໂມງກວ່າ ຂີ່ມາເຮົາກໍຈະໄປຫາຮ້ານແນວກິນ, ຮ້ານແນວກິນຫຼາຍຮ້ານ. ຜົມວ່າປົກກະຕິມັນອາດຈະຫຼາຍກວ່ານີ້, ແຕ່ວ່າຫຼາຍໆຮ້ານອາດຈະຍັງມາບໍ່ຮອດ. ຄົນກໍທະຍອຍຂີ່ລົດເຂົ້າມາເລື້ອຍໆ. ມາຮອດນີ້ເຮົາກໍຈະໄດ້ກ່ຽວ, ຊື້ກ່ຽວໄປນັ່ງກິນ, ຊື້ນ້ຳຊາໄທກັບໂກໂກ້, ແວະຊື້ຕຳຊົ່ວ. ຫຼັງຈາກນັ້ນກໍຂີ່ລົດຂຶ້ນມາບົນສັນອ່າງ, ເສັ້ນທາງກໍຄ່ອນຂ້າງທີ່ຈະຂູຂະ. ຊ່ວງ 4 ໂມງກວ່າເຖິງ 5 ໂມງນີ້ກໍຖືວ່າຄົນກໍເລີ່ມຫຼາຍແລ້ວນະ. ຫຼຽວໄປຊົມວິວຂ້າງສັນເຂື່ອນນີ້ ໂອ້ ໂຄດງາມເລີຍ. ກິນຕຳຊົ່ວກັບລູກຊີ້ນ. ກ່ຽວ ມີນ້ຳຊາຂຽວ ຊາໄທ ຈັກຂຽວຢູ່ໃສ ໂກໂກ້. ນັ່ງກິນແບບຢູ່ຂ້າງສັນເຂື່ອນເດ້. ໄປ ດຽວຊິພາມາເບິ່ງວິວສວຍງາມຂອງອຳເພີນາແກ ອີກໜຶ່ງໝ່ອງເລີຍທີ່ມີຄວາມສວຍງາມທາງທຳມະຊາດ. ອັນນີ້ກໍຄືອ່າງເກັບນ້ຳຫ້ວຍກ້ານເຫຼືອງ. ຜົມມາຊ່ວງຫຼັງຝົນຕົກເດີ້ ມັນກໍເລີຍບໍ່ໄດ້ເຫັນໝອກ. ມາຊ່ວງຫຼ້າແລ້ວນະ ຝົນຕົກເຊົາດົນແລ້ວ ດົນເຕີບຈັ່ງຊິມາ ຈົນແບບຟ້າແຈ້ງຈ່າງປ່າງຈັ່ງມາ. ແຕ່ວ່າວິວນີ້ງາມອີ່ຫຼີ. ດຽວໄປເບິ່ງແບບຫຼັງອ່າງເກັບນ້ຳນີ້ ມັນຊິມີພູເຂົາລ້ອມຮອບເລີຍ ງາມພ້ອມ. ໃຫ້ຄິດພາບເບິ່ງ ເວລາຝົນຕົກແຮງໆເນຍ ແລ້ວມັນຊິເກີດໝອກງາມປານໃດ ຢູ່ເທິງພູເຂົາ ຢູ່ຂ້າງໜ້າຂອງເຮົາເນຍ. ໂອ້ ຜົມວ່າຕ້ອງງາມແທ້ໆລະ. ນ້ຳໃສສະອາດດີ ບໍ່ເປັນແບບນ້ຳສີກາແຟ ຫຼືວ່າສີຊານົມ. ຖ້າຜູ້ໃດມັກຝັ່ງຄົນຫຼາຍ ມັກຊຸມຊົນນະ ໃຫ້ເຮົາໄປຝັ່ງພຸ້ນນະ. ແຕ່ຖ້າຜູ້ໃດມັກຄວາມສະຫງົບ ຄວາມງຽບລຽບຮ້ອຍ ກໍໃຫ້ໄປຝັ່ງພຸ້ນ. ຝັ່ງພຸ້ນນີ້ຊິງຽບ. ແລ້ວເຮົາຢູ່ຕົງນີ້ເນຍ ເຮົາຊິເຫັນເປັນວັດ ຫຼື ອີ່ຫຍັງສັກຢ່າງ ໜ້າຈະເປັນວັດລະ ຢູ່ເທິງພູເຂົາ ຢູ່ໝ່ອງນັ້ນນະ ຈະມີວັດຢູ່ ແລ້ວກໍເປັນລານຫີນງາມພ້ອມ. ສ່ວນຝັ່ງພຸ້ນກໍຈະມີວັດຄືກັນ ພຸ້ນຢູ່ໄກໆ ຜົມພຸ້ນ ມີວັດຢູ່ຄືກັນ. ເບິ່ງທິວເຂົາໂລດ ໂອ້ ງາມອີ່ຫຼີ. ດຽວມື້ໃດຝົນຕົກນະ ຜົມຈະພາມາເບິ່ງອີກເທື່ອໜຶ່ງ. ຢາກໃຫ້ເຫັນມື້ຝົນຕົກອະ. ດຽວມັນຕ້ອງຫາມື້ເດ້ ຫາມື້ຫາເວັນສາກ່ອນເດ້. ຕ້ອງເບິ່ງສະພາບອາກາດນຳເດ້ ວ່າຝົນມັນຕົກຊ່ວງໃດນະ. ມື້ເຊົ້ານະກໍຕົກ ຕົກແຮງພ້ອມນະ. ແຕ່ວ່າຜົມມາບໍ່ທັນຊ່ວງເຊົ້ານະ ຄາຕິດງານຢູ່ ເຮັດງານຢູ່ ກໍເລີຍບໍ່ໄດ້ມາຊ່ວງເຊົ້າ ກໍເລີຍໄດ້ມາຊ່ວງນີ້ແທນ ຊ່ວງແລງ ຫົວແລງແລ້ວ ປະມານ 4 ໂມງແລງ ມາຮອດ ໄດ້ເຫັນວິວບັນຍາກາດແບບນີ້ນະ. ຄົນຫຼາຍຄັບ ຊຸມຜູ້ບ່າວ ຊຸມຜູ້ສາວກໍຫຼາຍທີ່ມາຫຼິ້ນ ຄືຊຸມໄວລຸ້ນເນາະ. ສາຍທົວລິງກໍຍັງບໍ່ເຫັນຢູ່ດຽວນີ້ ສາຍທົວລິງນາແກ ນະຄອນພະນົມມີບໍ່? ຖ້າເຫັນກໍທັກທາຍແວະແລກສະຕິກເກີກັນໄດ້ເດີ. ວິວໄປນີ້ ຜົມມີແຜນຢູ່ເດ້ ແບບມີແຜນວ່າເວລາຝົນຕົກນີ້ ມື້ໃດຝົນຕົກ ດຽວຊິເອົາແບບທົວລິງຂອງເຮົາເນາະ ມາເຊັກອິນພິກັດຢູ່ນີ້ ຫຼືວ່າອາດຊິເອົາແບບລົດຄອກມາກໍໄດ້ນະ. ເອົາລົດຄອກມາແລ້ວ ເອົາລົດຄອກມາກາງທາບ ຊື້ໝູກະທະມາກິນ ຕັ້ງຢູ່ນີ້ເລີຍ ຢູ່ສັນອ່າງນີ້ ກໍນັ່ງເບິ່ງໝອກຢູ່ພຸ້ນບາດນີ້ ໝອກຢູ່ຂ້າງຫຼັງເຮົານະ ຢູ່ຕົງພຸ້ນນະ ກິນໃສ່ກາງສາຍຝົນເລີຍ. ໂອ້ ຄືຊິງາມວະ.